ສະບາຍດີຕອນສວຍໆ ພີ່ນ້ອງຈ໋າ ຍິນດີຕ້ອນຮັບສູ່ຊ່ອງແມ່ນ້ອງບອຍເດີຈ້າທຸກຄົນ. ສາມພໍ່ລູກ ສາມພໍ່ລູກຈັດການຮ້ານໃຫ້ປ້າບົວ ພີ່ນ້ອງເອີຍ. ເມື່ອວານນ້ຳຖ້ວມ ເມື່ອວານນ້ຳຖ້ວມຮ້ານ ມື້ນີ້ກໍເລີຍຈັດການລອກຄອງໃຫ້ເພິ່ນຊະເລີຍ. ພໍ່ນ້ອງບອຍພາລູກເຮັດ ຊິບໍ່ໄດ້ຕ້ອງຖ້ວມອີກ. ເບິ່ງແດ່ພີ່ນ້ອງ ມັນອັນທໍ່ມັນກໍບໍ່ໄດ້ໃຫຍ່ເນາະ ທໍ່ໜ້າບ້ານປ້າບົວນະ ທໍ່ນ້ອຍໆ. ຖ້າເຮົາບໍ່ລອກໃຫ້ເພິ່ນໄຫຼສະດວກໆ ເພິ່ນແຮ່ງກໍຊິໄຫຼບໍ່ທັນ ແລ້ວມັນເອີ່ເຂົ້າບ້ານປ້າບົວເດ້ ເມື່ອວານນີ້ພີ່ນ້ອງ. ພໍ່ໃຫຍ່ພອນພາລູກໆເຮັດລອກຄອງຖະໜົນຊະກ່ອນ. ເມື່ອວານນ້ຳໄຫຼຮົ່ວໄຫຼລ່ວງ ໄປຊ່ອຍກັນລູກ. ອ້າວ ໄວ້ໄລ່ ເອົາອີ່ຫຍັງອີກລະ ສອງອ້າຍນ້ອງນັ້ນນະ ເບິ່ງແດ່ ຖຽງຂຶ້ນລົດພີ່ນ້ອງ. ມາ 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 ລົດເຂັນກໍຊິຂີ່ໄດ້ດຽວນີ້ ນ້ອງໝູໝູນະ ພີ່ນ້ອງເບິ່ງແດ່ ເບິ່ງແດ່ ຖຽງຂຶ້ນລົດນຳອ້າຍບິກ. ເວົ້າໄດ້ກໍຊິຂຶ້ນໃຫ້ໄດ້ ເອົານ້ອງຂຶ້ນແດ່ ພໍດີໃຈ. ໂອ້ຍ ລົດເຂັນກໍຊິຂີ່ ເບິ່ງດູລີນີ້ມີແຕ່ຂີ້ດິນໝົດແລ້ວນະ. ໂພດລະໄດ໋ໝູໝູ ເຈົ້ານີ້ເນາະ. ອີ່ຫຍັງກໍມີສ່ວນຮ່ວມ ໝູໝູຕ້ອງມີສ່ວນຮ່ວມຄ່ະ. ເບິ່ງດູລີນເນາະ ມີແຕ່ຂີ້ດິນນະ ກັນລໍ້ນະ ເບິ່ງແຕ່ລີນແລ້ວ ບໍ່ແມ່ນແຕ່ປາກ. ຢືນ ຢືນກ່ອນ. ຊອຍ ຍັງຂີ່ລົດຍັງບໍ່ ສາມເຖິກເພິ່ນ ເລາະຄອງຖະໜົນພີ່ນ້ອງ. ໄປໂຍກໜ່ອຍ ມີໂມກຫຼາຍ. ເດີພີ່ນ້ອງ ດຽວຈັ່ງເບິ່ງວ່າເພິ່ນຊິແປງໜ້າຮ້ານໃຫ້ປ້າບົວແບບໃດ ລຸງພອນ. ຈັ່ງເບິ່ງນຳກັນຕອນເພິ່ນແປງໜ້າຮ້ານພີ່ນ້ອງ ຕອນນີ້ເພິ່ນກຳລັງລອກເອົາດິນໄປ ຈົກພີ່ນ້ອງເອີຍ. ໃຫ້ເພິ່ນໃຊ້ເວລາເອົາດິນໄປຊະກ່ອນພີ່ນ້ອງ ລອກຄອງເລີຍ ເອົາດິນໄປເກ່ຍໆໃສ່ໜ້າຮ້ານປ້າບົວເລີຍຈ້ະ. ອຸປະກອນກະຊໍອີກພີ່ນ້ອງ ບໍ່ໄດ້ແລ້ວເປັນດອກມື້ນີ້ ເຮັດປຸບກໍຕ້ອງມີແນວເສຍເງິນປັບ. ບໍ່ມີຫົວຫວ່ານມາໃຫ້. ອາກູ ຊື້ລໍ້ມາໃສ່ລົດເຂັນໃໝ່ພີ່ນ້ອງ ຕົວເກົ່າມັນພັງ. ວ່າຊິໄປຊື້ອັນຢາງໃສ່ໄມ້ລະ ຮ້ານຂາຍເພິ່ນວ່າຊື້ຍົກລໍ້ໂລດ ກໍເລີຍຕ້ອງຊື້ຍົກລໍ້ມາໃໝ່. ອ້າວ ເລັ່ງມືເຖົ້າ. ພໍດີກັບແປງຄອງຖະໜົນເລີຍພີ່ນ້ອງເອີຍ ມັນບໍ່ມີຄອງນັ້ນແຫຼະ ມັນຈັ່ງໄຫຼເຂົ້າບ້ານປ້າບົວນະ. ແປງຄອງເອົາມັນຊະເລີຍ ເນີ້ຍ ເຫັນບໍ່ ມັນບໍ່ມີຄອງເລີຍພີ່ນ້ອງ ດິນມັນໄຫຼລົງມາ ກໍເລີຍຕ້ອງຂຸດລອກໃໝ່. ອີ່ຫຍັງນະລູກ? ໂອ້ ໄມ້ກົນ. ໂອ້ ເອົາເຕັມຫຼາຍ ນ້ອງຊິເຂັນໄດ້ບໍ່ລະ? ນ້ອງຫຼືພໍ່ລະຊິເຂັນນີ້ນະ? ຢ່າເອົາໜັກເລີຍຕິ. ໃສ່ໂລດນະ. ໂອ້ ໃສ່ໂລດນະເອກ ໃສ່ມັນເຕັມ. ທົດລອງລໍ້ໃໝ່ບໍ່? ນີ້ ຂຸດລອກເອົາໃຫ້ມັນໄຫຼລວຍໆໆໆເລີຍລະບາດນີ້. ໄຫຼໄປໃສ? ໄຫຼລວຍໆໆໆນະປ້າບົວ. ໄຫຼລົງທົ່ງພຸ້ນແຫຼະ. ໂອ້ ທົ່ງໄກໄດ໋. ຕ້ອງໄຫຼເຂົ້າບ້ານຄົນ ຊັ້ນມັນກໍໄຫຼເຂົ້າບ້ານຄົນຄືເກົ່ານັ້ນແຫຼະ ເຮົາບໍ່ລອກຄອງໃຫ້ມັນໃຫຍ່ໆນັ້ນນີ້. ພີ່ນ້ອງຢາກເຫັນປ້າບົວຍົກລໍ້ບໍ່ພີ່ນ້ອງ? ຄອມເມັນມາ ຄອມເມັນມາ ປ້າບົວຊິສຸກ ກົດໜຶ່ງມາເລີຍ ຄົນດິນບໍ່? ກົດໜຶ່ງມາ. ປ້າ ພໍ່ນ້ອງບອຍ ພໍ່ນ້ອງບອຍຊິຍຸໃຫ້ປ້າບົວຊຸກດິນໄດ໋ນີ້. ພໍ່ນ້ອງບອຍເພິ່ນເອົາມາຖົມໝ່ອງນີ້ພີ່ນ້ອງ ບ່ອນທີ່ມັນໄຫຼຖ້ວມຮ້ານປ້າບົວເມື່ອວານ ເພາະວ່ານ້ຳມັນ ຄອງຖະໜົນມັນບໍ່ໄຫຼເດ້ພີ່ນ້ອງ ມັນກໍເລີຍຍູ້ເຂົ້າມາ ຍູ້ເຂົ້າມາ ໂອ້ຍ ເຕັມເບິດແຖວນີ້ພີ່ນ້ອງ ຖ້ວມຮ້ານປ້າບົວເບິດ. ເມື່ອວານຝົນແຮງອີ່ຫຼີເນາະ ໄຫຼລົງມາຕັ້ງແຕ່ບ້ານປ້າສີພຸ້ນລະ ລວຍໆໆ ໄຫຼຕາມທາງຕັ້ງແຕ່ເຮືອນເຈ້ສີພຸ້ນລົງມາຖ້ວມຮ້ານປ້າບົວພີ່ນ້ອງເອີຍ ກໍເລີຍໃຫ້ພໍ່ລູກເພິ່ນຈັດສັນໃຫ້ໃໝ່ກ່ອນ ຢ້ານຮອດເວລາເກົ່າເພິ່ນຊິມາອີກ. ອີຫຍັງອີ່ຫຼະນະ? ໂອ້ຍ ນອນເລີຍ ມີຄວາມສຸກຄັກເນາະ ເຂົາເຮັດວຽກລະໄປອັນຖຽງນອນຂີ່ລົດເຂົານີ້ ຢ່າເຮັດ ນ້ອງຊິຕົກແນວນັ້ນນະ ນ້ອງຢ້ານຕົກນະ ຫຳອ້າຍ. ອະ ດືດໆ ແລ້ວກະດິນຖອກໝູລົງແລ້ວ ດືດ ດືດ ໂດນແຈ້ງແນມມາເບິ່ງແມ່ ຕົກ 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 ລູກຂ້ອຍຊິຕົກ ລູກຂ້ອຍຊິຕົກ. ໂອ້ຍ ນ້ອງ ໝູ ໄປ ພໍແລ້ວ ເຂົາເຂັນດິນກໍເມື່ອຍແລ້ວ ໂຕເພິ່ນຍັງຊິໄປຂີ່ຢູ່ ເບິ່ງແດ່. ກັດຕີນໄວ້ ກັດລໍ້ລົດໄວ້ ບໍ່ໃຫ້ໄປ ຄັນບໍ່ໃຫ້ຂຶ້ນ ເບິ່ງແດ່ ຄວາມດື້ຄວາມຊົນເພິ່ນນະ. ຮ້າຍ ຮ້າຍເຂົາ. ໂອ້ຍ ເຊົາເມື່ອຍກ່ອນ ເຊົາເມື່ອຍກ່ອນບໍ່? ເຊົາເມື່ອຍຈັ່ງຊິເຄຍ ດຽວເພິ່ນກໍຊິເຄຍປັບພື້ນທີ່ແຖວນີ້ແຫຼະພີ່ນ້ອງ ຄືຊິດີຂຶ້ນຢູ່ດອກ ຄືຊິບໍ່ຖ້ວມຄືເມື່ອວານດອກເນາະ ບັດນີ້ເນາະ. ລອກຄອງໃຫ້ລະເດ້ ເອົາດິນທີ່ລອກຄອງຫັ້ນແຫຼະພີ່ນ້ອງ ມາຖົມ ມາເກ່ຍໃສ່ແຖວນີ້. ເອົາຫຼ້າເອີຍ ແລ້ວກໍຂຸດຄອງລອບໆເຮືອນນີ້ແຫຼະພີ່ນ້ອງ ໃຫ້ເພິ່ນລະບາຍລົງໄປໄວໆ ມັນຊິບໍ່ໄດ້ເຂົ້າຮ້ານ. ມັນຂາແຫ້ງນະຕົວນີ້ ອ່ອນເດ້. ເກ່ຍໄປເຖົ້າ ເກ່ຍໄປ ຫຼາບເມື່ອວານ ບໍ່ຈັກແນວຊິເຮັດ ນ້ຳໄຫຼເຂົ້າມາຈຶ່ງລຶ້ງຈຶ່ງລຶ້ງ ບໍ່ຈັກຊິເຮັດ ເຮັດຫຍັງນຳກໍບໍ່ທັນ ຖ້ວມແລ້ວເດ້. ກໍຖ້ວມຄືເກົ່າແຫຼະພີ່ນ້ອງ ມືດຄືເລີ ແລ້ວເອົາສຽມນ້ອຍຫັ້ນແຫຼະເຄຍ ສຽມຈົກເຮົາພັດຢູ່ພູ້ນ ຢູ່ກາງທົ່ງພຸ້ນເນາະ ສຽມຈົກເຄຍມາຕຳໆລົງ ດຽວຊິໄດ້ລົງໄປທົ່ງຢູ່ດອກ ລົງໄປທົ່ງຈັ່ງເອົາຂຶ້ນມາຕຳ. ຕ້ອງຕຳໃຫ້ມັນສະໝ່ຳສະເໝີ ແນ່ ເຂົາຖິ້ມໄວ້ຄາລົດເລີຍ ເປັນໃດ ເປັນໃດ ມັກຂີ່ລົດຫຼາຍ ເປັນໃດລະລູກ? ເຂົາຍົກລົດໃຫ້ທັງຄັນເລີຍ ບາດນີ້ຢູ່ຜູ້ດຽວເລີຍ ບໍ່ມີຄົນຊຸກ ເປັນໃດ ໂມໂມ. ບັງໃຜ? ບັງໃຜ? ບິກຊີນັ້ນ ໄປສ້າງບັ້ງໄຟອີກແລ້ວ ເຂັນດິນນຳອັນພໍ່ນຳອ້າຍຈັກລົດບຸນີ້ ຜູ້ ໄປຕັດໄມ້ເຮັດບັ້ງໄຟອີກແລ້ວ ປັ້ງໆຢູ່ຫຼັງບ້ານຜູ້ ພີ່ນ້ອງ ບິກຊີນະ ອີຫຍັງຈະວ່າມັກບັ້ງໄຟກະດອກກະເດຍ. ມາເອົາອອກນະແມ່ ບັກຫາມລົດເຂັນນີ້ ໃຫ້ພໍ່ເຄຍ ເອົາຄົນງາມອອກຊະແມ່ ນັ່ງຕາເຫຼືອງມ່ານໆຢູ່ນີ້ ລໍໃຫ້ມາເຂັນ. ໂອ້ຍ ຕາຍແລ້ວໂມໂມ ຫຍຸ້ງກັບເຂົາຊະເຫຼືອເກີນ. ເຖົ້າແລ້ວ ຍັງຂີ່ລົດ ເອີຍ ເດັກນ້ອຍຍັງວ່າ ຍັງຂີ່ລົດຂີ່ລາງ ບະ ກະດຽວວ່າທອງຄຳ. ດຽວເຮົາກໍຂຸດລອກຄອງໃຫ້ມັນຊິເລິກໆລົງໄປຈັກໜ້ອຍ ແລ້ວກະ ໄດ້ແລ້ວຄອງ ເພິ່ນກໍຊິໄຫຼສະດວກແລ້ວເນາະບັດນີ້. ຄອງບໍ່ເປັນຕາໄດ້ບັດນີ້. ໄດ້ແລ້ວຄອງ. ໄພແດ່ລະບາດນີ້ ກໍຈັ່ງເກ່ຍເຄຍພື້ນທີ່ລະ. ໂອ້ຍ ໂອ້ຍ ໝູມາກໍໄດ້ເນາະ ໝູມາກໍເຕັມທີ່ຢູ່. ລົງ ລົງ ຊາເມື່ອຍກໍໄດ້ມາ ຊາເມື່ອຍບໍ່? ເອົາໃນໃສ ໃຫ້ມັນໄຫຼລົງໄປໂລດເນາະ. ຄັນຄອງຖະໜົນມັນເລິກແລ້ວມັນກໍໄຄຢູ່ດອກບາດນີ້ ເພາະວ່າເພິ່ນໄລ່ດິນສະໄຫຼຈາກອັນຖະໜົນນີ້ເດ້ພີ່ນ້ອງ. ແຕ່ລະປີເພິ່ນຖົມເລີຍ ເພິ່ນຖົມຖະໜົນນະ ເພິ່ນເອົາດິນເອົາຫີນມາຖົມ ແລ້ວກໍພໍຝົນມານ້ຳມັນກໍເຊາະລົງມາ ຄອງຂ້າງທາງມັນກໍເລີຍເປັນຕື້ນ ຕື້ນມັນກໍເຂົ້າບ້ານຄົນບາດນີ້ ລຳບາກ ລຳບາກຄັນໜ້າຝົນລະພີ່ນ້ອງເອີຍ. ລົດກໍກະໂດດນ້ຳຕ້ວມຕຽມ ຕ້ວມຕຽມ. ເດ້ ເພິ່ນກໍເຄຍ ໃສ່ຕາໃໝ່ເດ້ ແລ້ວລາວເອົາມາໃສ່ແຖວໃຕ້ແຄນີ້ນຳບໍ່ເຮີ້ຍ? ເດ້ ໃສ່ນີ້ ໃສ່ໄປເບິດແຖວໃຕ້ແຄນີ້ ຈະໄດ້ສ່ຳໃດລະ. ເຮົາກໍເບິ່ງຫັ້ນແຫຼະ ເບິ່ງດິນຫັ້ນແຫຼະ ຂຸດເອົາສ່ຳພໍດີພໍງາມຫັ້ນແຫຼະ. ໂດຍພີ່ນ້ອງ ສຳລັບຄລິບນີ້ປ້າບົວກໍຊິໄດ້ອຳລາພາຈາກແລ້ວເດີຈ້າ. ເກັບພາບບັນຍາກາດກິດຈະກຳສາມພໍ່ລູກໄວ້ສ່ຳນີ້ແລ້ວເດີຈ້າ. ຂອບຄຸນ ຂອບຄຸນທີ່ເຂົ້າມາເບິ່ງ ເຂົ້າມາຊົມ ເຂົ້າມາຕິດຕາມຄລິບ ເປັນກຳລັງໃຈໃຫ້ປ້າບົວ ແລະ ຄອບຄົວເດີ. ສະບາຍດີ ສະບາຍດີພີ່ນ້ອງ ສະບາຍດີ.